ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܕܪܐ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܒܐܬܝܐ ܝܘܚ ܓܘ ܒܝܬ ܦܬܘܟܘܢ. ܐܢܐ ܝܘܢ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܐܬܪܐ ܕܪܘܣܝܐ، ܡܝܩܪܐ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ، ܘܐܕܝܘܡ ܒܬ ܗܘܝ ܠܢ ܬܦܩܬܐ ܥܡ ܡܝܩܪܐ ܒܢܝܦܠ ܒܢܝܡܝܢ ܡܢ ܐܬܪܐ ܕܐܡܪܝܟܐ. ܚܕܟܡܐ ܥܕܢܐ ܩܡ ܗܕܝܐ ܗܘܝܐ ܠܢ ܬܦܩܬܐ، ܬܪܝ ܣܗܡ̈ܐ ܡܘܨܠܝܐ ܝܘܚ ܓܘ ܕܦܐ ܕܗܓܝܢܐ ܐܬܘܪܝܐ ܥܡ ܡܝܩܪܐ ܒܢܝܦܠ، ܘܐܕܝܘܡ ܐܗܐ ܬܦܩܬܐ ܕܐܕܝܘܡ ܒܬ ܥܒܕܚ ܠܗ ܠܐܘܚܕܢܐ ܕܡܢܚܐ ܡܝܫܐܝܠ ܠܙܪ ܥܝܣܐ، ܩܕ ܝܗܘܐ ܒܒܐ ܕܡܝܩܪܐ ܒܢܝܦܠ. ܐܕܝܐ ܕܪܚ ܫܠܡܐ ܥܠ ܡܝܩܪܐ ܣܡܝܪ، ܥܠ ܡܝܩܪܐ ܒܢܝܦܠ، ܘܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܫܠܡܐ ܥܠܘܟܘܢ ܡܝܩܪܐ ܣܡܝܪ، ܫܠܡܐ ܥܠܘܟܘܢ ܡܝܩܪܐ ܒܢܝܦܠ، ܪܒܐ ܒܚܕܝܐ ܝܘܢ ܒܕܐܗܐ ܬܦܩܬܐ. ܦܩܕܘܢ ܡܝܩܪܐ ܣܡܝܪ. ܐܦ ܐܢܐ ܡܢ ܓܒܐ ܕܓܢܝ ܡܢ ܐܬܪܐ ܕܣܘܝܕܢ ܡܩܪܘܒܢ ܫܠܡܐ ܩܐ ܟܠܘܟܘܢ ܒܢܝ̈ ܐܘܡܬܝ ܚܒܝܒ̈ܐ، ܘܪܒܐ ܐܝܩܪܐ ܓܘܪܐ ܝܠܗ ܬܦܩܐ ܡܕܪܐ ܒܡܝܩܪܐ ܒܢܝܦܠ، ܘܐܝܟ ܕܡܕܟܪܐ ܚܬܐ ܙܢܐ ܩܕ ܐܗܐ ܬܦܩܬܐ ܝܠܗ ܥܠ ܐܘܚܕܢܐ ܕܡܢܚܐ ܡܝܫܐܝܠ ܠܙܪ ܥܝܣܐ، ܝܢ ܣܦܪܐ ܡܗܝܪܐ ܡܝܫܐܝܠ ܠܙܪ ܥܝܣܐ. ܐܚܘܢܐ ܒܢܝܦܠ، ܡܨܬ ܡܫܪܚ ܠܗ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܓܕܝܡܬܐ ܒܘܬ ܣܦܪ ܚܝ̈ܐ ܕܡܢܚܐ ܕܒܒܘܟ؟ ܫܠܡܐ ܥܠܘܟܘܢ ܐܚܘܢܘ̈ܬܝ ܡܘܚܒ̈ܐ، ܐܢܐ ܝܘܢ ܒܪܘܢܐ ܕܡܢܚܐ ܡܝܫܐܝܠ ܠܙܪ ܥܝܣܐ، ܒܢܝܦܠ. ܠܐܟܐ ܡܢ ܐܪܝܙܘܢܐ ܗܡܙܘܡܐ ܝܘܢ، ܘܐܕܝܘܡ ܝܠܗ ܝܘܡܐ ܕܚܕܒܫܒܐ 17 ܒܐܝܘ، ܫܢܬܐ 2017. ܒܓܕܝܡܘܬܐ ܒܗܡܙܡܢ ܒܣ ܕܒܒܝ ܒܪܝܐ ܗܘܐ ܒܓܕܕ، ܐܝܟ ܕܝܢܐ ܟܬܝܒܐ ܠܐܟܐ، ܐܝܢܐ ܐܢܐ ܫܡܝ ܠܘܙܝ ܝܥܢܝ ܩܕ ܓܘ ܐܘܪܡܝ ܒܪܝܐ ܗܘܐ، ܫܢܬܐ ܠܐ ܝܕܥܚ ܕܘܙ ܐܝܡܢ ܝܠܗ. ܫܢܬܐ ܕ1919، ܘܗܠܒܬ ܡܘܢܝܚ ܗܘܐ ܠܗ ܫܢܬܐ ܕ1962. ܘܐܚܪܢܐ ܚܝܐ ܗܘܐ ܓܘ ܒܓܕܕ ܬܡܐ ܘܓܪܘܣܐ ܗܘܐ، ܘܡܢ ܥܘܡܪܗ 17 ܫܢ̈ܐ ܫܘܪܝܐ ܗܘܐ ܒܟܬܒܐ ܫܥܪ̈ܐ ܘܚܩܝܬ̈ܐ ܘܕܪܡܐ، ܘܪܒܐ ܟܬܒ̈ܐ ܦܘܠܛܐ ܝܠܗ، ܐܝܢܐ ܐܚܟܝ ܬܠܬܐ ܡܢܝܗܝ ܒܨܡܢܐ ܝܢܐ، ܐܝܟ ܕܝܬܘܢ ܫܡܝܥܐ، ܚܕ ܡܢܝܗܝ ܝܠܗ ܐܬܪ ܐܢ ܚܠܝܩܐ، ܘܗܘ ܐܚܪܢܐ ܝܠܗ ܚܡܣ ܠܒ̈ܐ ܕܦܪܙܠܐ، ܘܚܕܐ ܚܪܬܐ ܐܝܬܢ ܚܕ ܟܬܒܐ ܝܠܗ ܓܘ ܐܫܬܐ ܚܩܝܬ̈ܐ، ܐܘܦ ܗܘ، ܗܝ ܚܩܝܬܐ ܐܝܬ ܡܒܘܥܐ ܕܦܘܠܓܐ، ܥܕܬܐ ܕܚܙܠܐ، ܚܟܡ ܚܘܫܒܐ، ܘܪܕܝܐ ܕܢܝܢܘܐ، ܡܪܓܢܝܬܐ ܕܩܡ ܚܙܘܪܐ، ܢܝܢܘܐ ܘܫܘܫܢ. ܐܢܝ ܝܢܐ ܦܘܠܛܐ ܗܠ ܐܕܝܐ ܝܘܡܐ ܟܬܒ̈ܐ ܕܝܗ. ܘܗܘ ܒܓܢܗ ܐܡܝܪܘܟ ܡܢ 17 ܫܢ̈ܐ، ܚܕ، ܝܥܢܝ ܓܘ ܫܢ̈ܐ ܕܥܠܝܡܘܬܐ، ܡܫܘܪܐ ܠܗ ܟܬܒܐ، ܘܡܘܕܝ ܗܘܐ ܩܪܝܐ؟ ܩܪܝܐ ܝܠܗ ܓܘ ܡܕܪܫܝܬܐ ܥܠܝܐ، ܓܘ ܡܚܕܘܢ ܦܪܡܐ ܚܝܐ ܝܠܗ ܓܘ ܡܕܝܢܬܐ ܕܒܓܕܕ. ܗܘ ܕܡܢ ܓܕ ܩܪܝܬܗ ܠܐ ܝܕܥܢ ܐܝܟܐ ܗܘܐ، ܐܝܢܐ ܐܝܟ ܕܫܡܝܥܐ ܝܘܢ ܡܢ ܢܢܘܢܬܝ ܬܩܝܐ ܗܘܐ، ܣܒܒ ܣܒܘܢܝ، ܝܥܢܝ ܒܒܘ ܡܘܢܝܚ ܗܘܐ ܠܗ ܙܥܘܪܐ ܒܫܢ̈ܐ، ܐܘܦ ܗܘ 44 ܘ40، ܒ40 ܝܗܘܐ ܡܘܢܝܚ ܗܘܐ ܠܗ. ܘܒܒܝ ܝܗܘܐ ܗܘ ܒܘܫ ܓܘܪܐ ܒܐܚܘܢܘ̈ܬܗ، ܐܫܬܐ ܐܚܘܢܘ̈ܬܐ، ܐܢܝ ܙܥܘܪ̈ܐ ܘܬܪܝ ܚܬܘ̈ܬܐ. ܐܚܪܢܐ ܗܘܐ ܠܗ ܒܒܐ، ܗܘ ܚܫ ܠܗ، ܦܠܚ ܠܗ ܘܩܪܐ ܠܗ، ܘܐܢܝ ܡܘܩܪܝܐ ܠܗ ܓܪܘܣܐ ܠܗ. ܝܥܢܝ ܗܘܐ ܐܝܟ ܒܒܐ ܩܬܗ. ܘܩܪܝܬܗ ܐܝܟ ܕܝܘܢ ܫܡܝܥܐ، ܒܣ ܠܐ ܝܕܥܢ ܐܝܟܐ ܩܪܝܐ ܠܗ. ܐܝܢܐ ܨܦܝܝ ܗܘܐ ܒܠܫܢܐ ܕܝܢ، ܠܫܢܐ ܣܦܪܝܐ، ܣܘܪܬ، ܘܒܐܢܓܠܝܙܝ ܪܒܐ ܚܝܠܢܐ ܗܘܐ، ܘܐܘܦ ܙܐ ܐܝܬ ܗܘܐ ܠܗ ܚܕܟܡܐ ܫܥܪ̈ܐ ܒܠܫܢܐ ܥܪܒܝ ܙܐ ܡܘܠܚܡܐ ܗܘܐ. ܝܥܢܝ ܡܢ ܙܥܘܪܘܬܐ ܐܝܬ ܗܘܐ ܠܗ ܐܝܐ ܡܘܗܒܬܐ ܕܟܬܒܬܐ ܡܨܕܡܪܬ ܣܦܪܝܘܬܐ. ܡܢ ܗܪ ܡܢ ܙܥܘܪܘܬܐ ܐܝܬ ܗܘܐ ܠܗ. ܘܗܪ ܡܢ ܙܥܘܪܘܬܐ ܦܠܝܚܐ ܝܠܗ، ܝܥܢܝ ܩܐ ܫܩܠ ܠܗ، ܐܝܡܢ ܫܩܠ ܠܗ ܡܫܬܐܠܢܘܬܐ ܕܒܝܬܐ. ܗܪ ܡܢ ܙܥܘܪܘܬܐ. ܠܐ ܗܪ ܟܬܘܒܐ. ܡܢ ܥܘܡܪܗ 15 ܫܢ̈ܐ ܡܪܐ ܫܘܪܝܐ ܝܠܗ، ܝܥܢܝ ܐܚܪܢܐ ܒܒܘ ܡܘܢܝܚ ܗܘܐ ܠܗ، ܗܘ ܗܘܐ ܠܗ ܐܝܟ ܒܒܐ ܩܐ ܒܝܬܐ. ܓܪܘܣܐ ܠܗ ܚܬܘ̈ܬܗ ܘܐܚܘܢܘ̈ܬܗ. ܘܐܢܐ ܡܚܕܘܢ ܫܡܝܥܐ ܦܠܝܚܐ ܝܠܗ ܦܘܠܚܢܐ ܩܫܝܐ، ܦܠܚ ܗܘܐ ܬܪܨܬܐ ܕܪܕܝܬܐ، ܠܐ؟ ܝܢ ܠܐ ܗܘܐ ܗܪ ܗܘ ܫܘܠܐ، ܦܠܝܚܐ ܝܠܗ ܫܘܠܢ̈ܐ ܐܚܪ̈ܢܐ ܡܢ ܩܕܡ ܥܕܢܐ؟ ܗܘ ܝܗܘܐ، ܐܝܟ ܕܝܘܢ ܫܡܝܥܐ ܡܢ ܝܡܝ، ܦܠܚ ܗܘܐ، ܝܗܘܐ foreman ܕmechanic ܕܐܢ tractors، ܐܢ ܕܦܪܨܝ ܠܗܘܢ. ܘܚܪܬܐ ܦܠܚ ܗܘܐ ܠܗ ܓܘ ܚܕ ܐܢܐ company ܕܝܗܘܐ import export ܕܝܗܘܐ. ܫܢܬܐ ܬܡܐ، ܘܫܟܠ ܠܐܟܐ، ܟܠܝܐ ܝܠܗ ܝܬܝܒܐ ܠܐܟܐ ܒܡܒܝܢ ܨܦܝܐ ܝܠܗ. ܠܐܟܐ ܟܬܝܒܐ ܝܠܗ ܓܘ office، ܘܐܝܐ ܝܗܘܐ ܓܘ ܒܒ ܫܪܓܝ. ܐܗܐ ܝܗܘܐ ܓܘ ܒܒ ܫܪܓܝ، ܝܗܘܐ ܒܚܝܢܐ ܫܘܠ ܫܢܬܐ ܗܘܐ office. ܬܡܐ ܝܗܘܐ ܓܘ import export ܕܝܢܐ. ܐܢ ܫܢ̈ܐ ܐܚܪ̈ܝܐ ܐܢ ܐܗܐ ܝܗܘܐ ܫܘܠܐ. ܘܐܝܐ ܟܬܒܬܐ ܒܠܝܠܐ ܒܪܡܫܢ̈ܐ ܟܬܒܐ ܒܥܕܢܐ ܕܒܛܝܠܘܬܐ، ܒܝܘܡܐ ܝܗܘܐ ܓܘ ܫܘܠܐ ܟܠܗ ܝܘܡܐ، ܠܐ؟ ܕܘܙ. ܐܝܢܐ ܡܬܝ ܠܗ ܦܪܣܬ ܕܟܬܒ. ܘܐܚܘܢܐ ܒܢܝܦܠ، ܡܚܕ ܡܕܟܪܘܟ، ܐܝܬ ܚܕܟܡܐ ܟܬܒ̈ܐ ܛܒܝܥ̈ܐ، ܘܐܢ ܪܒܐ ܚܩܝܬ̈ܐ ܕܝܠܗ ܟܬܝܒܐ ܠܗܝ ܠܐ ܝܢܐ ܦܝܫܐ ܛܒܝܥ̈ܐ. ܘܓܘ ܕܐܢܝ ܚܩܝܬ̈ܐ ܕܝܢܐ ܛܒܝܥ̈ܐ، ܡܚܕ ܡܕܟܪܘܟܘܢ ܚܕ ܟܬܒܐ ܒܚܒܫܐ ܝܠܗ ܐܫܬܐ ܡܢ ܕܐܢܝ ܚܩܝܬ̈ܐ. ܘܚܕ ܡܢܝܗܝ ܝܠܗ ܗܘ ܬܪܥܢ ܚܠܝܩܐ ܒܢܦܫܐ ܕܝܗ، ܘܐܡܝܪܘܟ ܐܝܬ ܚܕ ܟܬܒܐ ܚܡܝܣ ܠܒܐ ܕܦܪܙܠܐ. ܐܘܢ ܦܫܡܬܐ ܓܘܪܬܐ ܠܐ ܝܠܗ ܡܛܝܐ ܠܐܝܕܝ. ܡܨܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܥܠ ܚܒܝܫܬܐ ܕܐܢܝ ܚܩܝܬ̈ܐ ܒܩܕܝܡܘܬܐ؟ ܐܚܪܢܐ ܗܘ ܩܕܡܝܐ ܕܝܗܘܐ ܒܨܡܢܗ، ܗܘ ܬܪܥܢ ܚܠܝܩܐ، ܐܘܢ ܐܘܦ ܙܐ، ܝܥܢܝ ܒܘܫ ܙܘܕܐ ܐܢܫ̈ܐ ܫܡܝܥܐ ܝܢܐ ܒܙܘ، ܣܒܒ ܐܘ ܟܬܒܐ ܕܗܘ ܬܪܥܢ ܚܠܝܩܐ ܐܘܦ ܙܐ ܓܘ ܐܘܣܬܪܠܝܐ ܛܘܠܐ ܗܘܐ ܦܝܠܡ ܕܝܗ، ܗܪ ܝܬܝܒܐ ܓܘ ܐܪܡܝܢܝܐ ܛܘܠܐ ܗܘܐ، ܫܡܝܥܐ ܝܬܘܢ ܒܙܘ؟ ܓܘ ܐܪܡܝܢܝܐ ܗܝ ܡܢ ܐܘܣܬܪܠܝܐ ܐܬܝܐ ܝܢܐ ܘܛܘܠܐ ܝܢܐ ܦܝܠܡ. ܐܘ ܝܗܘܐ ܓܘ YouTube ܝܠܗ. ܗܝ. link ܫܕܪܢ ܩܬܘܟܘܢ، ܚܙܝܬܘܢ ܠܗ. ܪܒܝ ܣܡܝܪ، ܒܡܚܠܝܬܐ ܚܒܪܘܟܘܢ ܩܛܢ، ܛܘܠܬܐ ܝܠܗ ܓܘ ܕܐܗܐ ܦܝܠܡ ܢܘܪܐ ܬܡܪܙܘܒܐ. ܗܝ. ܐܢܝ ܓܘ ܐܪܡܝܢܝܐ ܗܘܝܐ ܥܕܢܐ. ܝܥܢܝ ܡܢ ܓܠܕܐ ܝܠܗ. ܗܝ، ܗܝ، ܗܝ. ܥܕܢܐ ܕSoviet Union. ܒܙܒܢܐ ܕSoviet Union، ܚܫܐ ܬܡܐ ܛܘܠܐ. ܗܝ، ܬܡܐ ܛܘܠܐ ܝܢܐ، ܘܝܢܐ ܫܡܢ̈ܐ، ܡܘ ܝܠܗ ܫܡܐ، ܐܢܝ ܛܠܢ̈ܐ ܕܝܢܐ ܛܘܠܐ ܫܟܠܝܗܝ ܡܢ ܓܠܕܐ ܝܗܘܐ. ܝܥܢܝ، ܚܢܘ ܩܡ ܙܘܕܐ ܡܢ 30 ܫܢ̈ܐ ܝܗܘܐ، ܗܝ، ܗܝ. ܐܝܢܐ ܒܫܕܪܢ link ܩܬܟܝ ܩܕ ܚܙܝܬܘܢ ܦܝܠܡ. ܗܝ. ܗܝ. ܐܘ ܛܘܠܐ ܝܢܐ. ܐܚܪܢܐ ܐܘܐ ܩܨܬ ܝܗܘܐ ܒܘܬ ܗܘ ܬܪܥܢ ܚܠܝܩܐ، ܗܡܙܘܡܐ ܒܣ ܕܐܗܐ ܓܘܢܩܐ ܕܝܠܗ ܡܣܟܢܐ ܘܒܝܗܒܐ ܝܠܗ ܚܕܐ ܒܪܬܐ، ܒܪܬܐ ܝܠܗ ܒܪܬܐ ܕܥܬܝܪ̈ܐ ܒܚܝܐ ܓܘ ܩܨܪܐ، ܦܠܐ ܒܚܘܒܐ ܡܢܗ، ܠܐ ܝܢܐ ܝܗܒܐ ܩܬܗ ܕܝܠܗ ܡܣܟܢܐ. ܘܚܪܬܐ ܡܓܢܘܒܐ ܝܠܗ ܒܬܪܗ، ܘܒܐܘܪܚܐ ܐܘܦ ܐܝܢ ܒܫܒܩܐ ܝܠܗ ܚܝܘܬܗ، ܘܓܘ ܕܐܗܐ ܙܡܪܬܐ ܐܝܬܢ ܗܝ ܙܡܪܬܐ ܕܒܝܬܝ ܪܚܩܐ. ܗܝ، ܗܝ. ܫܒܩܐ ܒܝܬܗ، ܐܝܬ ܐܗܐ ܙܡܪܬܐ ܫܘܕܪܢ ܩܬܗ ܒܚܫܒܢ. ܒܝܬܝ ܪܚܩܐ ܗܡܙܘܡܐ ܕܐܟܝ ܒܝܬܗ ܫܒܝܩ ܠܗ، ܗܝ. ܩܕ ܒܝܬܗ ܦܐܫ، ܐܝܢ ܒܬ ܐܙܠ ܐܝܢܐ ܒܝܬܗ ܗܪ ܒܬ ܦܐܫ. ܗܝ. So ܐܗܐ ܚܩܝܬ ܣܘܕܢܬܐ ܝܠܗ، ܘܚܪܬܐ ܕܚܪܬܐ ܐܚܪܢܐ ܒܪܚܫܐ ܝܢܐ ܒܐܘܪܚܐ، ܘܓܘܪܗ ܝܠܗ، ܝܥܢܝ ܗܘܝܐ ܝܠܗ ܒܪܘܢܐ ܩܬܗ، ܘܪܒܐ ܥܣܩܘܝܬ̈ܐ ܒܐܘܪܚܐ ܒܚܙܝܐ ܝܢܐ ܗܠ ܕܚܪܬܐ ܦܪܩܬܗ ܐܚܪܢܐ ܠܐ ܝܠܗ ܣܘܕܢܬܐ ܗܘܝܐ، ܐܚܘܢܗ ܒܩܛܠܐ ܝܠܗ ܘܗܢܐ، ܘܐܘܦ ܙܐ ܗܘ ܕܝܗܘܐ ܗܘܐ ܠܗ، ܐܚܪܢܐ ܗܩܘܝܐ ܝܠܗ ܩܐ ܒܪܘܢܗ، ܡܢ ܓܠܕܐ ܩܨܬ ܩܪܝܘܢ ܐܝܢܐ ܠܐ ܝܘܢ ܪܒܐ ܒܬܟܪܗ، ܐܝܬ ܓܪܓ ܩܪܢ ܬܟܪܢ. ܐܦ ܐܢܐ ܡܢ ܙܘܕܐ ܠ20 ܫܢ̈ܐ ܩܪܝܘܢ ܠܗ ܐܢܐ ܩܨܬ. ܐܦ ܐܢܐ ܠܐ ܒܬܟܪܐ ܨܦܝܝ. ܒܣ ܗܘ ܡܢܕܝ ܫܦܝܪܐ ܕܐܗܐ ܟܬܒܐ، ܚܫܚܬܐ ܠܡܕܟܘܪܐ ܠܐܟܐ ܦܝܫܐ ܝܠܗ ܡܬܘܪܓܡܐ ܠܬܪܝ ܠܫܢ̈ܐ ܐܚܪ̈ܢܐ، ܚܕ ܡܢܝܗܝ ܠܫܢܐ ܥܪܒܝܐ، ܡܢ ܫܢܬܐ ܕ1968، ܟܬܒܐ ܝܢ ܡܚܘܪܐ ܡܗܝܪܐ ܐܕܡ ܕܢܝܐܝܠ ܗܘܡܐ ܡܢ ܐܬܪܐ ܕܣܘܪܝܐ، ܡܢ ܕܗܘ ܙܒܢܐ ܡܬܘܪܓܡܐ ܝܠܗ ܠܐܗܐ ܟܬܒܐ ܠܫܢܐ ܥܪܒܝܐ، ܘܡܢܕܪܫ ܕܝܪܐ ܝܢܐ ܛܒܝܥܐ ܝܠܗ ܒܚܘܫܒܝ ܫܢܬܐ 2011. ܘܐܝܬ ܠܝ ܣܒܪܐ ܕܒܕ ܥܒܕܚ ܚܕ ܬܦܩܬܐ ܥܡ ܡܝܩܪܐ ܐܕܡ ܕܢܝܐܝܠ ܗܘܡܐ، ܩܕ ܝܗܒܠ ܠܢ ܒܘܫ ܙܘܕܐ ܡܕܥܢܘܬܐ ܡܢ ܢܝܫܐ ܕܝܗ ܬܪܓܡܬܐ ܕܐܗܐ ܟܬܒܐ ܠܠܫܢܐ ܥܪܒܝܐ. ܘܐܦ ܦܝܫܐ ܝܠܗ ܡܬܘܪܓܡܐ ܠܠܫܢܐ ܐܢܓܠܝܫܝܐ ܓܘ ܫܝܟܓܘ، ܒܝܕ ܡܝܩܪܐ ܣܦܪܐ ܝܘܢܢ ܗܘܙܝܐ ܐܡܪ ܗܘܐ ܠܢ، ܠܐ؟ ܠܐ، ܝܗܘܐ ܝܘܢܢ ܝܗܘܐ ܝܘܐܪܫ ܗܝܕܘ. ܝܘܐܪܫ ܗܝܕܘ، ܦܚܠܬܝ، ܦܚܠܬܝ. ܝܘܐܪܫ ܗܝܕܘ. ܡܝܩܪܐ ܒܢܝܦܠ، ܟܘ ܝܗܘܐ ܗܘܝ ܠܘܟܘܢ ܐܗܐ ܦܝܠܡ ܩܕ ܝܢܐ ܦܘܠܛܐ ܓܘ ܐܪܡܢܝܐ؟ ܗܝ ܥܕܢܐ videocassette ܗܘܐ، ܠܐ ܝܗܘܐ DVD. ܠܐ ܝܠܗ ܨܦܝܐ ܪܒܐ، ܠܐ ܝܠܗ، ܚܙܝܬܘܢ. ܐܢܐ ܚܙܝܬܘܢ ܓܘ YouTube، ܠܐ ܝܠܗ ܨܦܝܐ. ܩܕ ܐܡܪܢ ܟܘ ܝܗܘܐ ܗܘܝ ܠܘܟܘܢ cassette ܕܐܗܐ ܦܝܠܡ، ܩܕ ܥܒܕܚ ܗܘܐ copy، ܩܕ ܒܘܫ ܨܦܝܐ ܡܨܚ ܗܘܐ ܡܨܠܚ ܗܘܐ ܠܗ. ܐܢܐ ܠܝܬ ܠܝ، ܐܚܟܝ ܒܓܪܒܢ ܡܢ ܓܘܪܐ ܕܚܬܝ ܓܘ ܐܘܣܬܪܠܝܐ ܐܦܪܝܡ، ܣܒܒ ܐܘܦ ܐܘܢ ܛܥܘܠܐ ܝܠܗ ܓܘ ܕܐܗܐ ܦܝܠܡ، ܒܩܪܢ ܐܘܢ ܒܠܟܐ ܕܐܝܬ ܠܗ، ܐܢܐ ܠܝܬ ܠܝ. ܡܢ، ܣܒܒ ܐܘܦ ܐܝܟ ܐܚܢܢ ܠܝܬ ܠܢ، ܥܠ ܐܝܕܢ ܠܐ ܝܠܗ ܡܛܝܐ. ܐܢܐ ܚܙܝܬܘܢ ܐܘ ܕܩܕ ܡܘܨܠܝܘܢ ܓܘ YouTube ܘܪܒܐ ܠܐ ܚܪܒܐ ܝܠܗ، ܠܐ ܝܠܗ ܨܦܝܐ. ܪܒܐ ܡܦܫܡܢܬܐ ܝܠܗ ܐܘܦ ܠܐܟܐ ܐܚܢܢ ܠܝܬ ܠܢ، ܘܐܢܝ ܛܠܢ̈ܐ ܕܩܕ ܝܗܘܐ ܡܢ ܐܪܡܢܝܐ، ܡܝܩܪܬܐ ܢܘܪܐ ܬܡܪܙܘܒܐ، ܪܒܐ ܨܦܝܝ ܙܡܪܬܐ ܝܠܗ، ܪܒܐ ܚܠܝܐ ܩܠܐ ܐܝܬ ܠܗ، ܪܒܝ ܣܡܝܪ ܚܙܝܘ ܝܠܗ ܓܘ ܒܝܬܗ، ܓܘ ܡܬܐ ܕܐܘܪܡܝ ܥܒܝܕܚ ܥܡܗ ܬܦܩܬܐ، ܐܝ ܝܠܗ ܛܒܘܠܘ، ܒܪܬܐ، ܘܒܙܡܪܘ ܝܠܗ ܐܝ ܙܡܪܬܐ ܕܩܕ ܐܡܝܪܘܟ، ܪܒܐ ܨܦܝܝ ܒܙܡܪܘ ܝܠܗ. ܘܠܝܬ ܠܗ ܐܘܐ ܦܝܠܡ، ܠܝܬ ܠܗ ܢܘܪܐ. ܒܩܪܢ ܓܘܪܐ ܕܚܬܝ، ܒܠܟܐ ܐܢ ܐܝܬ ܠܗܘܢ ܛܠܒܢ ܫܕܪܝ ܘܩܕ ܡܕܥܝܢܘ. ܪܒܐ ܨܦܝܝ ܒܬ ܗܘܝܐ، ܪܒܐ ܒܚܕܚ. ܐܢ copy ܥܒܕܝ ܠܗ ܘܫܕܪܝ ܠܢ، ܘܐܚܢܢ ܡܨܚ ܡܨܠܚ ܠܗ، ܪܒܐ ܨܦܝܝ ܒܬ ܗܘܝܐ ܩܕ ܐܗܐ ܦܝܠܡ ܟܠ ܐܢܫ̈ܐ ܚܙܝ ܠܗ. ܚܪܬܐ ܐܢܐ. ܘܐܘ ܟܬܒܐ ܐܚܪܢܐ ܚܕ ܡܣܠܐ ܒܬ ܦܪܙ ܠܗ، ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܡܘܕܝ ܝܠܗ؟ ܐܗܐ ܝܠܗ ܒܘܬ ܕܐܗܐ ܐܢܫܐ ܥܬܝܪܐ ܚܡܝܣ، ܝܗܘܐ ܠܒܝܬ ܦܪܙܠܐ، ܝܗܘܐ ܚܕ ܐܢܫܐ، ܝܥܢܝ، ܠܐ ܝܗܘܐ ܡܪܕܐ، ܕܘܦܣ ܠܗ، ܝܥܢܝ ܠܐ ܝܗܘܐ ܪܚܡܢܐ. ܘܚܪܬܐ ܕܚܪܬܐ ܝܕܥܢ ܕܐܟܝ ܗܘܝܐ ܝܠܗ ܩܕ ܗܘܝܐ ܝܢܐ ܪ̈ܚܡܐ ܓܘ ܠܒܗ. ܝܥܢܝ، ܝܠܗ ܚܕ ܗܩܝܬ ܐܘܦ ܣܘܕܢܬܐ ܝܠܗ ܕܐܢܫܐ ܩܪܝ ܠܗ. ܘܗܠܒܬ، ܐܢܝ ܗܩܝܬ̈ܐ ܕܥܒܝܕܐ ܠܟ ܕܐܝܐ ܝܢ ܐܚܪܬܐ، ܐܢ ܒܥܝܬܘܢ ܡܨܢ ܚܝܡܐ video clip ܫܕܪܢ ܩܬܘܟܘܢ ܘܡܨܢ ܗܩܢܘܢ، ܩܪܢܘܢ ܒܘܫ ܩܕ ܐܢܫ̈ܐ ܐܢܐ ܡܨܝ. ܣܒܒ ܐܕܝܐ ܝܕܥܢ ܥܕܢܐ ܠܐ ܡܠܝܬ ܟܠܗ ܗܡܙܡܚ ܒܙܐ ܘܩܪܚ ܒܙܐ. ܡܨܢ ܥܒܕ video clip ܘܫܕܪܢܘܢ، ܡܨܝܬܘܢ ܡܬܝܬܘܢ ܣܗܡܐ ܦܪܝܫܐ ܡܢ ܟܠ ܗܩܝܬ ܗܡܙܡܢ ܒܙܘ ܘܩܪܢ. ܗܪ ܝܥܢܝ ܡܢ ܒܙܘ ܩܪܢܘܢ ܘܩܕ ܒܘܫ ܕܐܝ ܚܕ ܡܢܕܝ ܩܕ ܐܢܫ̈ܐ ܡܫܡܥܝ ܒܙܘ. ܚܕ ܡܢܕܝ ܐܢܐ ܡܢ ܡܕܟܪܝ ܡܢ ܩܕܡ 20 ܫܢ̈ܐ ܩܪܝܘܢ ܐܢܝ ܟܬܒ̈ܐ ܡܢ ܕܗܘܝ ܡܛܝܐ ܠܐܝܕܝ. ܘܚܙܝܐ ܝܘܢ ܓܘ ܗܩܝܬܐ ܕܡܢܚܐ ܡܝܫܐܝܠ ܠܙܪ ܥܝܣܐ ܪܒܐ ܕܚܫܐ. ܒܚܘܫܒܘܟܘܢ ܝܢ ܫܡܝܥܘܬܘܢ ܡܢ ܝܡܘܟ، ܡܢ ܚܬܘ̈ܬܘܟ ܒܘܫ ܓܘܪ̈ܐ ܡܢܘܟ، ܚܫܚܬܐ ܝܠܗ ܕܡܕܥܚ ܩܐ ܦܪ̈ܓܢܢ ܝܩܝܪ̈ܐ ܩܕ ܡܝܩܪܐ ܒܢܝܦܠ ܙܥܘܪܐ ܪܒܐ ܒܫܢ̈ܐ ܐܝܡܢ ܕܡܢܚܐ ܡܝܫܐܝܠ ܫܒܝܩ ܠܗ ܠܐܢܝ ܚܝ̈ܐ ܙܒܢܢܝ̈ܐ. ܝܘܬ ܗܘܐ ܚܕ ܫܢܬܐ ܝܢ ܬܪܝ ܟܡܐ ܐܡܝܪ ܗܘܐ ܠܘܟ؟ ܐܝ ܫܢܬܐ ܡܘܢܝܚ ܗܘܐ ܠܗ؟ 1962 ܗܘܐ. ܐܝ ܕܟܡܐ ܫܢ̈ܐ ܝܬ ܗܘܐ ܗܝܓܗ؟ ܐܢܐ ܠܐ ܬܟܪܢ، ܐܢܐ ܬܟܪܢ ܐܝܟ ܚܠܡܐ ܒܬ ܦܠܛܢ ܬܠܬܐ ܐܪܒܥܐ ܫܢ̈ܐ. ܐܗܐ، ܐܘܟܝ. ܝܥܢܝ ܫܡܝܥܘܬ ܡܢ ܚܬܘ̈ܬܘܟ ܒܘܫ ܓܘܪ̈ܐ ܡܢܘܟ، ܡܢ ܝܡܘܟ، ܐܢ ܕܝܠܗ ܐܘܢܝ ܚܕ ܒܒܘܟ ܗܡܙܡܐ، ܡܘܕܝ ܝܠܗ ܥܠܬܐ ܕܗܘܐ ܗܕܟܐ ܕܝܠܗ ܚܫܐ ܓܘ ܕܐܢܝ ܗܩܝܬ̈ܐ؟ ܐܚܪܢܐ، ܐܢܝ ܗܩܝܬ̈ܐ ܐܘܦܢ ܕܝܢܐ ܐܢ ܒܘܬ ܚܘܒܐ ܝܢ ܝܢܐ ܒܘܬ comedy، ܐܝܢܐ ܒܚܙܬ ܗܡܫܐ ܐܣܝܪܐ ܝܢܐ ܒܐܘܡܬܐ. ܛܘܦܣܐ ܕܝܠܗ ܐܝܢܐ ܚܕ ܡܪܐ ܐܟܘ ܒܝܬܝ ܪܚܩܐ ܡܢܘܟ ܫܒܘܩ ܠܗ ܒܝܬܗ، ܐܝܐ ܝܗܒܠܗ ܡܥܢܝܐ ܕܐܚܢܢ ܦܠܛܚ ܒܫܒܩܚ ܐܬܪܢ، ܕܗܘ ܡܥܢܝܐ ܝܠܗ. ܕܗܘ ܡܥܢܝܐ، ܐܝܢܐ ܚܫܒ ܒܘܫ ܙܘܕܐ ܝܗܘܐ ܒܘܬ ܡܠܬܢ، ܣܒܒ ܚܙܝܚ ܩܛܠܐ ܘܙܠܘܡܝܐ ܘܥܪܩܐ، ܘܐܘܦ ܙܐ ܦܝܫܐ ܘܬܦܝܩܐ ܒܒܝ ܒܚܕ ܒܟܬܐ ܕܝܗܘܐ ܦܪܩܬܐ ܡܢ ܦܪܡܐ ܕܣܡܝܠܐ ܚܕ ܣܒܬܐ. ܐܘܦ ܙܐ ܡܘܠܚܡ ܠܗ ܚܕ ܫܥܪܐ ܘܟܬܒ ܠܗ ܒܙܐ ܕܝܗ، ܐܝܬ ܠܝ ܟܬܒܐ ܕܝܗ ܠܐ ܡܒܨܡ ܠܐܟܐ ܝܠܗ، ܝܡܐ ܓܘ ܟܘܡܐ، ܝܥܢܝ، so ܫܡܐ ܕܗܝ ܗܩܝܬ ܕܝܠܗ ܡܘܠܚܡܐ ܒܙܐ، ܕܐܟܝ ܝܥܢܝ ܝܡܐ ܪܫܬܐ ܝܠܗ ܕܝܠܗ ܚܙܝܬܐ ܗܘ ܩܡ ܥܝܢܗ. ܚܫܒܐ ܒܘܫ ܙܘܕܐ ܒܘܬ ܐܗܘܠܬܐ ܕܡܠܬܢ ܕܐܟܝ. ܘܒܒܝ ܗܘܐ ܩܕܡܝܐ ܕܫܘܬܐܣ ܗܘܐ ܠܗܘܢ ܫܘܬܐܣܐ ܩܕܡܝܐ، ܩܕܡܬܐ ܠܝܬ ܗܘܐ ܫܘܬܐܣܐ ܦܘܠܝܛܝܩܝܐ ܐܘܡܬܢܝܐ. ܟܡܝ ܒܙܘ ܚܝܬ ܚܝܬ ܐܠܦ ܝܗܘܐ ܫܡܗ. ܚܘܒܐ ܘܝܕܥܐ ܐܬܘܪܝܐ. ܐܬܘܪܝܐ، ܗܐ، ܫܡܝܥܐ. ܒܒܝ ܗܘܐ ܚܕ ܡܢ ܕܐܢܝ ܫܬܐܣܢ̈ܐ ܕܝܗ، ܘܚܪܬܐ ܐܚܪܢܐ ܠܐ ܝܕܥܢ ܡܘܕܝ ܝܠܗ ܗܘ ܫܘܬܐܣܐ ܚܫܐ. ܝܥܢܝ ܠܐ ܗܘܐ ܗܪܟܬܐ، ܗܘܐ ܐܦ ܓܘ ܦܘܠܝܛܝܩܝ. ܝܗܘܐ ܓܘ ܐܘܡܬܢܝܐ، ܐܚܪܢܐ ܐܘܐ ܝܗܘܐ ܢܝܫܐ ܘܣܒܒ ܝܗܘܐ ܓܘ ܗܒܢܝܐ، ܫܡܝܥܐ ܝܬܘܢ ܗܒܢܝܐ ܝܗܘܐ ܐܢܓܠܣܢܝܐ. ܫܡܝܥܐ ܝܗܘܐ ܩܕ ܒܙܘ ܩܕ ܐܝܬ ܪܘܚܐ ܐܘܡܬܢܝܬܐ ܓܘ ܐܘܡܬܢܝܐ، ܥܒܝܕܐ ܗܘܐ blacklist، ܠܐ ܡܨܐ ܥܒܪ ܐܚܪܢܐ ܗܒܢܝܐ. ܐܢܓܠܣܢܝܐ ܠܐ ܫܒܩ ܠܗܘܢ ܥܒܪ ܣܒܒ ܝܕܥ ܠܗܘܢ ܐܘ ܐܘܡܬܢܝܐ ܝܠܗ ܦܠܚܐ ܝܠܗ ܒܥܝܐ ܚܕ ܡܢܕܝ. ܐܚܪܢܐ ܠܐ ܫܒܩ ܠܗܘܢ ܥܒܪ ܓܘ ܗܒܢܝܐ. ܐܚܪܢܐ ܐܢܓܠܣܢܝ̈ܐ ܪܒܐ ܝܢܐ ܡܘܚܪܒܐ ܘܬܠܝܚܐ ܝܠܗ ܒܝܬܢ ܡܢ ܕܗܘ ܙܒܢܐ ܘܗܠ ܐܕܝܘܡ ܝܘܡܐ. ܐܝܬ ܦܪܨܘܦܐ ܕܒܩܪܝܐ ܝܠܗ ܫܟܣܦܝܪ ܕܐܬܘܪ̈ܝܐ. ܘܐܝܬ ܪܒܐ ܕܡܘܬܐ ܡܒܝܘܢܐ ܓܘ ܫܘܠܢ̈ܐ ܣܦܪ̈ܝܐ ܕܡܢܚܐ ܡܝܫܐܝܠ ܠܙܪ ܥܝܣܐ ܘܫܟܣܦܝܪ، ܩܕ ܐܦ ܡܢ ܣܘܪܘܬܐ ܟܬܒ ܠܗ ܘܟܬܒ ܠܗ ܪܒܐ ܟܬܒܝܬ̈ܐ ܒܚܕ ܡܬܚܐ ܟܪܝܐ، ܝܥܢܝ ܢܟܒܐ ܠܗ ܗܘܐ ܘܝܗܘܐ ܗܘܐ 44 ܫܢ̈ܐ، ܪܒܐ ܙܥܘܪܐ. ܓܘ ܕܗܘ ܡܬܚܐ ܟܪܝܐ ܪܒܐ ܝܠܗ ܟܬܝܒܐ، ܘܐܢܐ ܡܨܠܡܘܢܘܢ ܕܝܗ، ܝܐ ܪܒ، ܐܢ ܗܘܐ ܚܝܐ ܗܠ 70 ܫܢ̈ܐ، ܟܡܐ ܐܚܪܢܐ ܒܬ ܟܬܒ ܗܘܐ، ܟܡܐ ܒܬ ܐܪ̈ܟܐ ܒܬ ܡܥܬܪ ܗܘܐ ܒܟܬܒܝܬ̈ܐ ܕܝܗ. ܕܪܡܐ ܙܐ ܛܠܝ ܗܘܐ ܥܕܢܐ. ܗܘ ܫܟܠܐ ܐܝܬܠܘܟ ܐܢܝ ܕܪܡܐ ܛܠܝ ܗܘܐ ܥܠ stage. ܗܐ، ܒܕ ܐܬܚ ܐܠܗ. ܐܡܝܪܢ ܕܠܐ ܗܩܝܬܐ، ܐܢܝ ܒܨܘܪ̈ܐ ܝܢܐ ܕܝܢܐ ܦܝܫܐ ܦܪܝܣܐ. ܘܕܝܗ ܒܬܪ ܚܕܟܡܐ ܒܬ ܗܡܙܡܚ ܒܘܬ ܡܘܫܚܬܐ ܕܝܠܗ ܟܬܝܒܐ ܘܒܝܡܐ، ܛܐܠܝܬ̈ܐ ܕܒܝܡܐ، ܕܪܡܐ. ܐܝܬ ܗܘܐ ܚܕܐ ܓܗܐ ܓܘ ܚܝܠܐ ܕܡܢܚܐ ܝܘܐܝܠ ܐܒܪܗܡ ܒܒܐ، ܣܒܒ ܗܘ ܝܠܗ ܛܒܝܥܐ ܠܐܗܐ ܟܬܒܐ، ܘܗܘ ܝܗܘܐ ܗܘܐ ܚܕ ܪܚܡܐ ܫܪܝܪܐ ܕܡܢܚܐ ܡܝܫܐܝܠ ܠܙܪ ܥܝܣܐ. ܘܩܪܝܘܢ ܓܘ ܟܬܒܝܬ̈ܐ ܕܝܗ ܒܘܬ ܟܬܝܒܐ ܝܠܗ ܪܒܐ ܒܘܬ ܡܢܚܐ ܡܝܫܐܝܠ، ܘܐܘܢ ܝܗܘܐ ܗܘܐ، ܐܘܢ ܥܠܝܡܐ، ܫܩܝܠܐ ܝܠܗ ܚܕܐ ܡܢ ܩܨܬ̈ܐ ܕܡܢܚܐ ܡܝܫܐܝܠ، ܕܗܘܐ ܕܒܚܬܐ ܩܐ ܝܘܐܝܠ ܐܒܪܗܡ ܒܒܐ، ܡܟܘܦܫܐ ܝܠܗ ܙܘܙ̈ܐ ܝܠܗ ܒܟܡܐ ܥܣܩܘܬܐ ܘܛܒܝܥܐ ܝܠܗ 50 ܟܬܒ̈ܐ ܓܘ ܒܓܕܕ. ܐܝ ܟܬܒܐ. ܠܐ ܝܕܥܢ ܕܝܬܘܢ ܫܡܝܥܐ ܒܝܗ. 50 ܗܘܐ ܟܡܐ ܗܘܐ ܛܒܝܥܐ ܠܐ ܝܕܥܢ، ܒܣ ܛܒܝܥܐ ܝܠܗ ܚܕ ܡܢܝܢܐ. ܗܝܓܗ ܐܝܬ ܗܘܐ ܓܘ ܚܝܠܐ ܕܝܗ ܩܕ ܛܒܥ ܗܘܐ ܐܢܝ ܗܩܝܬ̈ܐ ܦܝܫܢ̈ܐ ܕܡܢܚܐ ܡܝܫܐܝܠ، ܠܐ ܝܕܥܬ ܩܡܘܕܝ ܠܐ ܚܫ ܠܗ ܫܘܠܐ ܠܩܕܡܐ؟ ܠܐ ܝܕܥܢ، ܐܢܐ ܚܕܐ ܓܗܐ ܬܦܝܩܢ ܗܘܐ ܒܝܘܐܝܠ ܒܒܐ، ܡܓܕ ܗܘܐ ܩܡ 35 ܫܢ̈ܐ ܓܘ ܫܝܟܓܘ ܬܦܝܩ ܗܘܐ ܠܝ ܒܝܗ. ܘܚܪܬܐ ܐܚܪܢܐ ܠܐ ܝܘܢ ܫܡܝܥܐ ܒܙܘ، ܠܐ ܝܕܥܢ ܡܘ ܝܠܗ ܩܨܬ. ܐܚܪܢܐ ܒܚܫܒܢ ܣܒܒ ܟܬܒܐ ܠܐ ܝܢܐ ܗܘܝܐ ܟܣܠܗ، ܟܬܒܐ ܝܢܐ ܟܣ ܐܝܡܝ ܕܝܗܘܐ ܓܘ ܟܠܝܦܘܪܢܝܐ، ܘܚܪܬܐ ܐܢܐ ܫܩܝܠܐ ܠܝ ܡܢܗ ܘܝܢܐ ܟܣܠܝ ܐܕܝܐ، ܠܐ ܝܕܥܢ ܡܘ ܝܠܗ ܩܨܬ ܗܘܝܬܐ. ܐܦ ܗܘ ܚܝܢܐ ܕܟܠܝܦܘܪܢܝܐ ܗܘܐ. ܗܐ، ܗܐ. ܐܚܟܝ ܗܝ ܓܗܐ ܓܘ ܫܝܟܓܘ ܬܦܝܩ ܗܘܐ ܠܝ ܒܝܗ، ܐܬܝܐ ܗܘܐ ܚܕܪܐ ܬܡܐ، ܗܐ. ܘܠܐܟܐ ܐܘܦ ܙܐ ܐܝܬܢ ܚܕ ܟܬܒܐ ܒܥܝܢ ܡܕܟܪܢ ܒܙܘ ܠܐ ܡܢܫܝܢ. ܐܘܐ ܟܬܒܐ ܝܠܗ ܒܘܬ ܡܠܚܡܢܗ ܝܠܗ ܩܫܝܫܐ ܫܡܘܐܝܠ ܕܢܚܐ. ܘܐܘܐ ܠܐܟܐ ܗܡܙܘܡܐ ܒܙܐ ܕܣܦܪ̈ܐ ܐܬܘܪ̈ܝܐ ܕܐܝܬܠܢ. ܠܐܟܐ ܗܠܒܬ ܘܠܐ ܟܬܝܒܐ ܒܙܐ ܕܐܘܦ ܙܐ ܒܙܐ ܕܡܢܚܐ ܕܒܒܝ، ܒܙܐ ܕܚܝܘܬܗ ܘܒܙܐ ܕܐܢܝ ܟܬܒ̈ܐ ܕܝܠܗ ܛܒܝܥܐ ܘܬܚܡܢܝܬ̈ܗ ܠܐܟܐ ܙܐ ܟܬܝܒܐ ܝܠܗ ܒܙܐ. ܚܛܪ ܓܢܐ. ܡܝܩܪܐ ܒܢܝܦܠ، ܗܘܡܙܡ ܠܘܟ ܒܘܬ ܕܪܡܐ ܘܐܡܝܪܘܟ ܩܕ ܒܒܘܟ ܛܘܠܠ ܓܘ ܕܐܢܝ ܛܠܝܬ̈ܐ ܕܒܝܡܐ، ܓܘ ܕܐܢܝ ܕܪܡܐ. ܐܘܦ ܐܢܝ ܕܪܡܐ ܝܗܘܐ ܚܫܢܐ ܕܐܟܝ ܕܐܡܝܪܗ ܪܒܝ ܣܡܝܪ ܩܕ ܣܗܡܐ ܙܘܕܐ ܟܘܡܐ ܕܟܬܝܒܐ ܝܠܗ ܝܢܐ ܚܫܢܐ. ܐܢ ܕܪܡܐ ܕܩܕ ܛܒܘܠܐ ܝܗܘܐ، ܐܢܝ ܒܘܬ ܡܘܕܝ ܝܗܘܐ؟ ܐܢܐ ܡܓܕ ܒܙܐ ܠܐ ܝܕܥܢ، ܐܝܢܐ ܠܐ ܝܕܥܢ، ܐܘܢ ܠܐ ܒܚܫܒܐ ܛܒܘܠ ܗܘܐ، ܐܘܢ ܝܗܘܐ director، ܝܥܢܝ producer ܝܗܘܐ ܐܘܢ. ܗܐ، ܐܘܢ ܠܐ ܛܒܘܠ ܗܘܐ، ܐܚܟܝ ܐܘܢ ܡܠܚܡܢ ܝܢܐ. Producer ܝܗܘܐ، productor ܕܐܢܝ ܕܪܡܐ. ܠܐ ܛܒܘܠ ܗܘܐ ܐܘܢ. ܐܝܢܐ ܠܐ ܝܕܥܢ ܒܘܬ ܡܘܕܝ ܝܗܘܐ، ܐܢܝ ܡܓܠܕܐ ܝܗܘܐ، ܝܐ ܓܗܐ ܝܗܘܐ، ܐܘܦ ܙܐ ܐܢ ܚܙܝܬ ܒܕܐܗܐ ܫܟܠܐ ܕܝܢܐ ܓܪܝܫܘ، ܒܚܙܝܬ ܫܟܠܐ ܕملك فيصل. ܝܗܘܐ ܣܘܪܘܬܐ، ܝܥܢܝ ܩܕܡ ܫܘܠܛܢܐ ܕجمهورية العراق ܝܗܘܐ ܡܠܟܘܬܐ ܒܕܗܝ ܥܕܢܐ ܗܘܐ. ܐܢ ܚܙܬ ܥܠ ܫܟܠܐ، ܥܠ ܓܘܕܐ. ܐܝܬ ܠܘܟܘܢ ܦܝܫܐ ܟܬܝܒ̈ܬܐ ܕܐܢܝ ܕܪܡܐ؟ ܠܐ ܒܠܐ، ܠܝܬܠܢ، ܠܐ ܝܕܥܚ ܡܘܕܝ ܗܩܝܬ ܝܗܘܐ، ܒܣ ܡܘܕܝ ܝܗܘܐ. ܪܒܐ ܡܢܕܝܢ̈ܐ ܟܬܝܒܐ ܝܠܗ ܬܘܠܩܝܚ، ܪܒܐ ܟܬܒ̈ܐ ܟܬܝܒܐ ܝܠܗ ܫܥܪ̈ܐ ܩܐ ܚܒܪ̈ܘܬܗ ܝܢ ܐܢܫ̈ܐ ܚܝܫܐ ܝܢܐ ܬܠܝܩܐ ܝܢܐ، ܠܐ ܝܕܥܚ ܒܣ. ܐܘܦ ܐܢܝ ܕܪܡܐ ܥܕܢܐ ܕܛܠܬܐ ܦܝܠܡܐ video ܠܐ ܝܢܐ ܫܩܝܠܐ، ܗܝ ܥܕܢܐ؟ ܠܝܬ. ܟܡܐ ܫܢ̈ܐ. ܘܟܠܗ ܬܠܝܩ ܠܗܘܢ ܘܐܕܝܐ ܠܝܬ ܦܝܫܐ ܟܬܝܒ̈ܬܐ، ܠܝܬ ܦܝܫܐ ܗܝܟ ܡܢܕܝ، ܠܐ ܕܒܘܨܡܢܢ ܗܩܝܬܐ. ܪܒܐ ܡܦܫܡܢܬܐ ܝܠܗ. ܐܝܬ ܐܢܝ ܦܝܫܐ، ܐܢܝ ܓܪܒܢ ܒܥܒܕܢ ܠܗܘܢ، ܐܝܟ ܕܐܡܝܪ ܗܘܐ ܠܘܟ، ܒinternet، ܥܒܕܚ ܠܗܘܢ publish، ܚܙܚ ܕܐܟܝ ܟܐ. ܒܣ ܐܢܝ ܠܐ ܐܙܠܝ. ܪܒܐ ܒܚܕܘܬܐ ܒܬ ܗܘܝܐ، ܣܒܒ ܐܘܐ ܙܒܢܐ ܒܘܫ ܦܫܝܛܬܐ ܝܠܗ ܛܒܥܬܐ ܕܟܬܒ̈ܐ ܡܢ ܩܕܡܬܐ، ܡܢ ܩܕܡܬܐ ܕܝܕܥܚ ܟܬܒܐ ܟܐ ܟܚ ܗܘܐ ܪܒܐ، ܫܗܪ ܗܘܐ ܠܝܠܘ̈ܬܐ ܩܕ ܡܦܠܛ ܗܘܐ ܚܕ ܟܬܒܐ ܠܐܝܬܘܬܐ، ܘܐܝ ܠܐ ܗܘܐ ܡܠܝܢܬܐ، ܐܦ ܙܘܙ̈ܐ ܡܬܒ ܗܘܐ ܐܠܗ ܩܕ ܛܒܥ ܗܘܐ ܠܗ ܘܟܬܒ̈ܐ ܠܐ ܗܘܝ ܗܘܐ ܙܒܝܢ̈ܐ، ܦܝܫܝ ܗܘܐ ܬܡܐ ܟܣܠܗ ܕܝܗ. ܐܝܢܐ ܐܕܝܘܡ ܝܘܡܐ ܐܝܬ ܐܢܝ ܒܝܬ ܦܪܣܐ ܕܟܬܒ̈ܐ، ܒܕ ܝܗܒܠ ܠܗ ܐܢܫܐ ܟܬܒܐ ܩܐܠܝܗܝ، ܐܢܝ ܒܬ ܗܘܝ ܟܣܠܝܗܝ ܒܐܘܪܚܐ ܕinternet، ܟܠ ܓܗܐ ܚܕ ܦܪܨܘܦܐ ܒܛܠܒܐ ܝܠܗ ܚܕ ܡܢ ܟܬܒ̈ܐ، ܦܝܫܐ ܝܠܗ ܛܒܝܥܐ ܓܘ ܕܗܝ ܥܕܢܐ ܘܫܘܕܪܐ ܩܐܠܗ ܕܝܗ. ܝܥܢܝ ܟܬܒܐ ܒܓܢܗ ܠܐ ܝܠܗ ܡܬܘܒܐ ܙܘܙ̈ܐ، ܒܣ ܟܟܚܐ ܕܝܗ ܡܬܘܒܐ ܝܠܗ. ܗܝܓܗ ܐܝܬ ܠܝ ܣܒܪܐ ܩܕ ܫܘܬܐܣ̈ܐ ܦܪ̈ܝܫܐ ܕܝܢ ܒܬ ܗܝܪܝ ܠܘܟܘܢ ܒܘܬ ܚܪܙܬܐ ܕܐܢܝ ܟܬܝܒܝܬ̈ܐ ܓܘ ܚܫܘܒܐ، ܩܕ ܦܝܫܝ ܟܬܝܒ̈ܐ ܓܘ computer ܩܕ ܡܨܝ ܦܝܫܝ ܛܒܝܥܐ. ܝܐ ܨܘܦܢ̈ܐ ܒܠܫܢܐ، ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܩܕ ܗܝܪܝ، ܝܥܢܝ ܟܠ ܚܕ ܦܪܨܘܦܐ ܟܐ ܕܐܬܐ ܘܟܬܒ ܠܗ ܚܕܐ ܡܢܗ ܩܨܬܐ، ܠܐ ܦܐܫ ܝܘܩܪܐ ܠܚܕ ܦܪܨܘܦܐ، ܝܥܢܝ ܦܝܫܝ ܦܠܝܐ، ܩܕ ܬܗܘܐ ܠܢ ܕܠܐ ܐܙܠܝ ܐܢܝ ܟܬܒ̈ܐ ܘܬܠܩܝ ܐܢܝ ܝܢܐ ܚܕܐ ܡܢܬܐ ܡܢ ܣܦܪܘܬܢ، ܘܐܚܢܢ ܒܢܘܢ̈ܐ ܕܐܝܐ ܐܘܡܬܐ، ܘܠܐ ܕܡܣܝܡܚ ܒܠܐ ܠܣܦܪܘܬܢ ܠܝܬܠܢ ܪܒܐ ܟܬܒ̈ܐ، ܒܣ ܐܢܝ ܕܝܢܐ ܡܣܝܡܚ ܒܠܐ ܐܠܗ ܩܕ ܡܛܝ ܠܐܝܕܬ̈ܐ ܕܐܢܫ̈ܐ ܕܐܝܬܢ ܚܘܒܐ ܕܩܪܝ ܠܫܢܐ. ܐܚܢܢ ܒܘܫ ܙܘܕܐ ܡܓܕ ܣܢܝܩܐ ܝܘܚ ܕܚܕ ܗܘܝ ܚܝܠܢܐ ܒܠܫܢܐ ܕܣܘܪܬ، ܣܒܒ ܐܢܝ ܟܬܒ̈ܐ ܕܒܩܪܝܐ ܝܬܘܢ ܐܝܕܐ ܐܝܬ ܚܕܟܡܐ ܡܢܗ ܐܝܬܢ، ܐܡܪܬ، ܓܠܛܐ ܒܟܬܒܬܐ ܒܗܢܐ، ܣܒܒ ܐܝ ܡܕܪܘܣܐ edit ܥܒܕܐ. ܚܕ ܗܘܝ ܚܝܠܢܐ، ܐܢܐ ܐܝܩܪܢ ܣܘܪܬ، ܝܥܢܝ ܐܝܢܐ ܠܐ ܝܘܢ ܪܒܐ ܚܝܠܢܐ، ܝܥܢܝ ܐܝܩܪܢ ܐܝܟ ܐܢܫ̈ܐ ܐܚܪ̈ܢܐ ܩܪܝ ܠܗ. ܘܟܬܒܐ، ܘܐܝ ܟܬܒܬܐ ܕܐܝܕܐ ܨܦܝܬܐ ܝܠܗ، ܡܨܝ ܐܢܫܐ ܩܪܐ ܠܗ؟ ܐܝܬ ܡܢܗ، ܣܒܒ ܙܘܕܐ ܨܦܝܬܐ ܝܠܗ، ܐܢ ܐܝܬ ܡܢܗ ܚܕܟܡܐ ܠܐ ܝܠܗ ܨܦܝܬܐ، ܛܦܦܐ ܠܐ ܝܠܗ ܡܘܦܠܚܐ، ܝܥܢܝ ܚܕ ܗܘܝ ܚܝܠܢܐ ܒܟܬܒܬܐ ܕܣܘܪܬ ܩܕ ܚܙܝ ܠܗ، ܚܕܟܡܐ ܐܚܪܢܐ ܟܠ ܟܬܒܐ ܕܡܠܚܡܬܐ ܒܥܝܐ ܠܗ edit. ܡܕܪܘܣܐ ܓܠܛܐ ܡܬܘܝܐ ܩܐ ܕܘܙ، ܝܥܢܝ ܒܥܝܐ ܐܢܫܐ ܕܦܠܚ ܥܠܗ. ܠܐ ܝܠܗ ܫܘܠ ܕܚܕ ܐܢܫܐ، ܐܢܐ ܒܢܘܫܝ ܡܨܢ ܥܒܕܢ ܠܗܘܢ. ܐܚܢܝ ܡܢ ܓܒܐ ܕܓܢܢ، ܡܢ ܓܒܐ ܕܗܓܝܢܐ ܐܬܘܪܝܐ، ܡܨܘܬܚ ܡܢ ܐܢ ܚܘܕ ܐܢ publishing، ܚܙܚ ܐܢܝ ܡܘ ܡܨܝ ܕܥܒܕܝ، ܡܘ ܡܨܝ ܡܗܝܪܝ. ܘܐܢ ܟܠ ܐܢܝ ܟܬܒ̈ܐ ܠܐ ܦܝܫܝ ܛܒܝܥܐ، ܚܕܟܡܐ ܡܢܝܗܝ ܐܢ ܡܨܚ ܩܕ ܦܝܫܝ ܛܒܝܥܐ ܩܕ ܡܨܚ ܩܪܝܢ̈ܐ ܕܩܪܝ ܝܢܐ ܡܕܡܝܪܐ، ܘܐܝܐ ܝܠܗ ܚܕܐ ܝܪܬܘܬܐ ܡܢ ܝܪܬܘܬܢ ܘܠܐ ܒܥܝܚ ܬܠܩܐ. ܒܣܝܡܐ، ܒܣܝܡܐ. ܡܝܩܪܐ ܒܢܝܦܠ، ܓܘ ܕܗܝ ܬܦܩܬܐ ܕܩܕܡ ܥܕܢܐ ܥܒܝܕܘܟ ܗܘܐ، ܗܘܡܙܡ ܠܢ ܩܕ ܒܒܘܟ ܡܢܚܐ ܡܝܫܐܝܠ ܠܙܪ ܟܬܝܒܐ ܝܠܗ ܡܫܘܚܝܬ̈ܐ، ܘܐܡܝܪܘܟ ܩܕ ܩܐ ܕܐܢܝ ܡܫܘܚܝܬ̈ܐ ܡܘܠܚܡܐ ܬܘܙܐ، ܘܡܘܨܠܝ ܠܢ ܚܕܟܡܐ ܕܩܝܩ̈ܐ ܙܡܪܬܐ ܕܚܬܘܟ ܩܕ ܝܠܗ ܒܙܡܪܐ ܙܡܪܝܬܐ ܕܡܢܚܐ ܒܒܘܟܘܢ. ܗܒܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܢܝ ܡܫܘܚܝܬ̈ܐ، ܟܡܐ ܝܢܐ ܦܝܫܐ ܝܢܐ ܛܒܝܥܐ ܝܢ ܠܐ، ܘܕܐܟܝ ܡܨܚ ܐܘܦ ܒܘܬ ܕܐܢܝ ܡܫܘܚܝܬ̈ܐ ܝܕܥܚ ܒܘܫ ܙܘܕܐ، ܩܪܚ ܠܗܘܢ. ܐܚܪܢܐ ܐܘܦ ܐܢܝ ܫܥܪ̈ܐ ܕܡܘܠܚܡܐ ܠܗ، ܐܢܐ ܦܪܝܫܐ ܠܝ ܚܕ 16 ܕܢ̈ܐ ܡܢܗ ܦܪܝܫܐ ܠܝ، ܥܒܕܝ ܬܪܝ CD. ܘܚܬܝ ܙܡܝܪܐ ܝܠܗ، ܚܬܝ ܠܐ ܝܠܗ ܙܡܪܬܐ، ܐܚܟܝ ܐܚܪܢܐ ܝܠܗ ܚܝܐ ܓܘ Germany، ܐܝܢ ܙܡܝܪܐ ܝܠܗ، ܘܐܢܐ ܗܘܙܐ ܡܘܠܚܡܐ ܠܝ، ܘܚܫ ܠܢ studio ܚܕ ܫܡܗ ܐܪ ܐܢܬܪܢܝܟ، ܐܘܢ ܝܗܘܐ sound engineer، music ܥܒܝܕܐ ܝܠܗ. ܘܒܘܫ ܙܘܕܐ ܙܡܪ̈ܬܐ ܡܢܕܪܫ ܝܢܐ ܒܘܬ ܐܘܡܬܐ. ܡܨܬ ܡܦܚܠܬܐ، ܡܨܬ ܩܪܬ ܠܢ ܚܕܐ ܡܢ ܕܐܢܝ ܡܘܫܚܬ̈ܐ؟ ܐܝܪܐ ܕܘܣ ܐܚܪܢܐ، ܚܕ ܡܢܗ ܝܠܗ ܒܘܬ ܕܘܪܐ ܚܕܐ ܚܡܬܐ، ܝܥܢܝ ܝܬܘܡܬܐ ܝܠܗ ܫܡܐ ܕܗܝ ܙܡܪܬܐ. ܠܐܟܐ ܡܕܡܘܝܐ ܝܠܗ ܡܠܬܢ ܐܠ ܚܕܐ ܒܪܬܐ ܝܬܘܡܬܐ ܚܘܕܝܬܐ. ܐܝܬ ܐܡܪܐ ܝܠܗ ܕܘܪܐ ܚܕܐ ܚܡܬܐ ܒܪܬܐ ܚܘܕܝܬܐ، ܟܘܣܗ ܒܘܠܡܠܐ ܡܐܝܟ ܫܘܠܚܝܬܐ، ܐܘܦ ܨܕܪܗ ܦܪܛܐ ܡܓܠܕܐ ܚܘܦܝܬܐ، ܕܠܐ ܡܪܐ ܩܡ ܬܪܥܢܐ ܡܐܝܟ ܐܕܐ ܓܝܘܝܬܐ. ܒܐܡܪܐ ܫܡܗ ܗܓܪܝܕܐ ܡܨܕܪܐ ܕܫܡܢ̈ܐ، ܬܫܥܝܬܗ ܟܬܝܒܬܐ ܝܠܗ ܒܚܒܪ̈ܐ ܕܡܢ̈ܐ، ܝܩܕ ܠܒܘܟܘܢ ܡܝܩܪ̈ܐ ܫܡܥܢ̈ܐ. ܪܚܘܡܘܢ ܠܐܝܬܘܬܗ ܒܢܘܢ̈ܐ ܡܪܚܡܢ̈ܐ. ܥܝܢܗ ܠܐܝܕܬ̈ܐ ܘܠܪܒܐ ܦܘܡܢ̈ܐ، ܟܐ ܫܩܠܐ ܠܚܕܐ ܗܝܒܝ ܒܚܙܝܬܐ ܕܚܠܡܢ̈ܐ. ܐܩܠܗ ܫܩܠܘܩܐ ܩܠܝܡܐ ܘܚܡܡܐ، ܚܡܢ̈ܐ، ܣܦܘ̈ܬܗ ܪܬܪܘܬܐ ܟܐ ܛܫܝܐ ܒܓܘܡܢ̈ܐ. ܡܘܠܒܫܬܐ ܝܠܗ ܒܢܘܪܐ ܬܠܝܩܬܐ ܓܘ ܠܗܐ، ܩܒܘܠܐ ܝܠܗ ܬܢܒܐ ܟܕ ܠܝܬ ܠܗ ܕܢܗܐ. ܚܙܝܡܘܢ ܠܝܬܘܡܬܐ ܓܘ ܐܗܘܠ ܐܗܐ، ܡܪܥܫܘܢ ܥܠ ܩܝܪܐ ܕܚܘܒܐ ܕܐܠܗܐ. ܐܝܐ ܐܚܪܢܐ ܒܘܬ ܡܠܬ ܡܕܡܘܝܐ ܝܠܗ ܥܠ ܒܪܬܐ ܣܘܪܬܐ. ܒܣ ܚܘܕܝܬܐ. ܒܣܡܐ ܓܢܘܟܘܢ. ܗܪ ܐܦ ܓܘ ܡܫܘܚܬܐ، ܗܪ ܗܘ ܚܫܐ ܬܡܐ ܝܠܗ ܡܒܝܘܢܐ ܐܝܐ ܚܫܐ ܕܐܘܡܬܐ، ܐܢ ܐܝܐ ܟܢܝܘܬܐ ܕܐܘܡܬܐ ܥܒܝܪܬܐ ܝܠܗ ܓܘܗ، ܡܒܝܘܢܐ ܪܒܐ ܥܒܝܕܬܐ ܝܠܗ ܡܥܒܕܢܘܬܐ ܪܒܬܐ ܠܡܢܚܐ ܒܒܘܟܘܢ. ܘܐܗܐ ܡܢܕܝ ܘܦܠܛܐ ܝܠܗ ܝܢ ܡܨܚ ܕܐܡܪܚ ܚܕ ܢܘܪܐ ܝܠܗ ܦܝܫܐ، ܐܗܐ ܢܘܪܐ ܡܚܙܘܝܐ ܝܠܗ ܓܘ ܟܬܒܝܬ̈ܐ ܕܣܦܪܐ ܡܢܚܐ.